ܒܟܢܘܫܝܬ̈ܐ. ܫܩܠܚ ܦܣܘܩܐ ܪܒܝܥܝܐ، ܒܚܬ ܕܚܠܘܨܝܐ ܐܪܥܝܐ ܘܦܘܚ̈ܐ، الضغط الجوي والرياح. ܚܠܘܨܝܐ ܐܪܥܝܐ ܡܝܕܥܬܐ طبعا ܐܟܐ، ܝܠܗ ܟܘܝܠܐ ܕܚܠܘܨܝܐ ܦܠܝܛܐ ܡܢ ܢܦܠܬܐ ܕܝܘܩܪܐ ܕܟܣܝܐ ܐܘܦܝܐ ܥܠ ܓܘܫܡܐ ܕܐܝܬ ܬܚܘܬܗ. ܗܠ ܐܟܐ ܐܝܒܢ ܕܐܡܪܚ ܡܝܕܥܬܐ ܝܠܗ ܟܘܝܠܐ ܕܚܠܘܨܝܐ ܦܠܝܛܐ ܡܢ ܢܦܠܬܐ ܕܝܘܩܪܐ ܕܟܣܝܐ ܐܘܦܝܐ. ܐܘ ܟܘܝܠܐ، ܐܘ مقدار ܕܝܠܗ ܦܠܝܛܐ ܡܢ ܢܦܠܬܐ ܕܝܘܩܪܐ ܕܟܣܝܐ ܐܘܦܝܐ، ثقل ܕܐܘ غلاف، ܕܐܘ ܟܣܝܐ ܐܘܦܝܐ ܕܝܠܗ ܢܦܝܠܐ ܠܓܘܫܡܐ ܕܐܝܬ ܬܚܘܬܗ. ܠܐܢ ܓܘܫܡܐ ܕܝܢܐ ܢܦܠܝ ܚܘ ܟܣܝܐ ܐܘܦܝܐ، ܝܠܗ ܐܘ ܝܘܩܪܐ ܕܟܣܝܐ ܐܠܗ ܢܦܝܠܐ ܐܠܗ. ܦܐܫ ܟܘܡܡܐ ܚܠܘܨܝܐ ܐܪܥܝܐ ܓܒ ܫܘܝܐ ܕܫܛܚܐ ܕܝܡܐ ܥܠ ܚܕܝܘܬܐ ܕܫܛܝܚܘܬܐ. ܝܠܗ ܦܝܫܐ ܡܚܘܫܒܢܬܐ ܟܡܝܘܬܐ ܕܝܗ ܓܒ ܫܘܝܐ ܕܫܛܚܐ ܕܝܡܐ ܡܐܟ زئبق ܪܡܘܬܗ 760 ܡܠܝܡܬܪ̈ܐ. ܐܘ 29.9، ܡܕܪܣܚ ܠܗ 29.9 inch، ܐܘ ܡܐ ܕܫܘܐ 1013 ܕܐܡܪܝ ܠܗ مليبار. 1013 مليبار. مليبار ܝܠܗ ܚܕ ܟܘܝܠܐ ܡܢ ܚܝܠܐ، ܫܘܐ 102 ܕܝܢ ܥܠ سنتيمتر مربع. ܐܘ ܝܠܗ ܝܘܩܪܐ ܕܥܡܘܕܐ ܕܦܘܚܐ، ܚܠܘܨܝܐ ܐܪܥܝܐ، ܝܠܗ ܝܘܩܪܐ ܕܥܡܘܕܐ ܕܦܘܚܐ ܡܢ ܫܛܚܐ ܕܐܪܥܐ ܠܥܠ ܟܣܝܐ ܐܘܦܝܐ ܥܠ 1 ܣܢܬܝܡܬܪܐ. ܝܠܗ ܝܘܩܪܐ، وزن، ܕܚܕ ܥܡܘܕܐ ܕܦܘܚܐ ܡܢ ܫܛܚܐ ܕܐܪܥܐ، ܡܢ ܐܪܥܐ ܗܠ ܠܥܠ ܟܣܝܐ ܐܘܦܝܐ ܥܠ 1 ܣܢܬܝܡܬܪ. ܐܘܐ ܝܗܘܐ ܡܝܕܥܬܐ ܕܚܠܘܨܝܐ ܐܪܥܝܐ. ܫܩܠܚ ܕܐܟܝ ܦܐܫ ܫܟܝܠܐ ܚܠܘܨܝܐ ܐܪܥܝܐ. ܐܝܬܢ ܓܘܗ ܥܠܠ. ܝܣܦܝ ܝܕܘܥܐ ܒܟܝܠܬܐ ܕܚܠܘܨܝܐ ܐܪܥܝܐ. ܦܘܢܝܐ. ܗܝ ܚܘܠܦܐ ܕܟܝܠܬܐ ܕܐܘܐ ܚܠܘܨܝܐ ܝܠܗ ܥܠܬܐ ܕܙܘܥܐ ܕܦܘܚ̈ܐ ܘܨܘܒܝ ܣܘܪܗܒܝ. ܗܠ ܐܟܐ ܦܘܢܝܐ. ܬܡܐ ܝܣܦܝ ܝܕܘܥܐ ܒܟܝܠܬܐ ܕܚܠܘܨܝܐ ܐܪܥܝܐ، ܣܒܒ ܚܘܠܦܐ ܕܐܢܝ ܟܝܠܝܬ̈ܐ، ܐܗܐ ܝܠܗ ܥܠܬܐ ܕܥܒܪܐ ܙܘܥܐ ܕܦܘܚ̈ܐ ܘܨܘܒܝ ܘܣܘܪܗܒܝ. ܟܡܐ ܦܐܫ ܟܝܠܐ ܚܠܘܨܝܐ ܐܪܥܝܐ؟ ܡܦܠܚ ܠܗ ܟܝܠܬܐ ܕܬܘܩܢܐ ܕܝܠܢܝܐ ܡܢܝܗܝ، ܝܡܪܝ ܠܗ ܫܡܗ ܒܪܘܡܬܪ. ܡܢܝܗܝ ܒܪܘܡܬܪ ܙܝܒܩܝܐ، ܬܪܨ ܒܪܘܡܬܪ ܙܝܒܩܝܐ ܡܢ ܐܒܘܒܐ ܝܪܝܟܐ، ܡܢ ܙܓܘܓܝܬܐ. ܝܠܗ عبارة عن ܐܒܘܒܐ ܝܪܝܟܬܐ ܡܢ ܙܓܘܓܐ، ܡܦܘܠܚܬܐ ܠܚܕܝܘܬܐ ܕܟܝܠܬܐ، وحدات قياس ܐܝܒܐ. ܘܕܪܓܐ ܓܘܗ. ܣܘܦܐ ܥܠܝܐ ܝܠܗ ܕܒܝܪܐ. طرف العلوي ܕܝܗ ܪܘܡܐ ܝܠܗ ܕܒܝܪܐ. ܘܐܝܬ ܓܘܗ ܓܘ ܕܗܝ ܙܓܘܓܝܬܐ ܥܡܘܕܐ ܡܢ زئبق، ܟܘܝܠܐ ܕܚܠܘܨܝܐ ܐܪܥܝܐ. ܐܝܬ ܓܘܗ ܚܕ ܥܡܘܕܐ ܕزئبق ܕܝܠܗ، ܟܘܝܠܐ ܕܝܗ ܝܠܗ ܡܐܟ ܟܘܝܠܐ ܕܚܠܘܨܝܐ ܐܪܥܝܐ. ܦܐܫ ܡܘܬܒܐ ܒܝܓܢܘܬܐ ܪܫܝܬܐ، رأسية، ܚܕ ܐܓܢܐ ܙܥܘܪܐ ܓܘܗ زئبق. ܘܐܘܐ ܗܘܐ ܥܪܝܨܐ ܠܐܪ. ܐܘܐ ܐܓܢܐ ܕܐܝܬ ܓܘܗ زئبق ܗܘܐ ܥܪܝܨܐ ܠܐܪ. ܕܥܒܕ ܥܡܘܕܐ زئبق ܒܐܒܘܒܐ، ܟܘܝܠܐ ܕܚܠܘܨܝܐ ܐܪܥܝܐ ܢܦܝܠܐ ܥܠ ܫܛܚܐ ܕزئبق ܓܘ ܕܗܘ ܐܓܢܐ. ܐܘ ܥܡܘܕܐ ܕزئبق ܕܝܠܗ ܓܘ ܕܗܘ ܐܒܘܒܐ، ܝܪܝܡ ܘܝܟܝܦ ܒܟܘܝܠܐ ܕܚܠܘܨܝܐ ܐܪܥܝܐ ܕܝܗܘܐ ܢܦܝܠܐ ܥܠ ܫܛܚܐ ܕܐܘܐ زئبق ܕܐܡܪܢ ܕܝܠܗ ܡܘܬܒܐ ܓܘ ܕܗܘ ܐܓܢܐ. ܐܢ ܙܝܕ ܠܗ ܟܘܝܠܐ، ܒܙܝܕܐ ܪܝܡܬܐ ܕܥܡܘܕܐ. ܐܢ ܙܝܕ ܠܗ ܟܘܝܠܐ ܕܚܠܘܨܝܐ ܐܪܥܝܐ ܥܠ ܫܛܚܐ ܕزئبق، ܒܕ ܪܝܡ ܥܡܘܕܐ ܕزئبق ܒܐܒܘܒܐ. ܘܐܢ ܒܨܪܗ ܚܠܘܨܝܐ ܐܪܥܝܐ ܕܝܠܗ ܢܦܝܠܐ ܥܠ ܫܛܚܐ ܕزئبق، ܒܕ ܢܚܬ ܥܡܘܕܐ ܕزئبق ܓܘܗ. ܝܥܢܝ ܪܝܡܬܐ ܒܪܝܡܬܐ ܘܒܨܪܬܐ ܐܘ ܟܝܦܬܐ ܒܨܪܬܐ. ܗܕܟܐ ܗܘܐ. ܐܢ ܒܨܪܗ ܚܠܘܨܝܐ ܐܪܥܝܐ ܒܕ ܢܚܬ ܓܘܗ ܐܘ ܥܡܘܕܐ ܕزئبق. ܡܨܝܢܬܐ ܝܠܗ ܝܕܥܬܐ ܕܟܘܝܠܐ ܕܚܠܘܨܝܐ ܐܪܥܝܐ ܒܟܠ ܥܕܢܐ، ܒܩܪܝܬܐ ܕܟܘܝܠܐ ܕܗܘܝܐ ܓܒ ܫܛܚܐ ܥܡܘܕܐ ܕزئܒܩ. ܐܘܐ ܐܝܬܢ ܐܘܐ ܚܕ ܡܢ ܬܘܩܢܐ ܝܠܗ barometer. ܐܝܬܢ ܬܘܩܢ̈ܐ ܐܚܪ̈ܢܐ. ܐܝܬܢ ܫܡܗ ܕܬܪܝ ܝܠܗ ܬܘܩܢܐ ܡܣܦܩܐ. ܐܝܒܢ ܕܐܡܪܚ ܠܗ ܒܗܝܕܪ ܐܘܐ ܝܠܗ ܩܕܡܝܐ barometer، ܙܝܒܩܝܐ ܐܘܐ ܚܕ ܐܕܫܐ. ܕܬܪܝ ܐܝܬܢ barometer ܡܣܦܩܐ، ܘܐܝܬܢ ܬܠܬܐ barometer ܡܣܓܠܢܐ، ܐܘ ܝܐܡܪܝ ܫܡܗ barograph. Barometer ܡܣܦܩܐ، ܐܘ ܐܝܬ ܫܡܐ ܐܚܪܢܐ ܕܝܐܡܪܝ ܠܗ ܚܦܪܝܐ، ܡܢ ܡܐ ܛܪܣ. ܝܠܗ ܬܘܩܢܐ ܦܫܝܛܐ، ܐܘܐ ܝܠܗ ܕܡܐ ܒܣܟܝܡܐ ܕܫܥܬܐ. ܟܕ ܛܪܣ ܡܢ ܨܢܕܘܩܐ ܓܠܘܠܐ، ܐܘܐ ܨܢܕܘܩܐ ܓܠܘܠܐ، ܡܢ ܚܦܪܐ. ܗܘܠܗ ܡܣܘܦܩܐ ܓܘܗ ܡܢ ܦܘܚܐ ܠܚܣܟܐ. ܗܘܠܗ ܡܣܘܦܩܐ ܡܢ ܦܘܚܐ. ܘܗܘܠܗ ܡܟܘܣܝܐ ܒܟܣܝܐ رقيقة ܡܢ ܚܦܪܐ. ܐܘ ܟܣܝܐ ܕܝܗ، ܐܘ ܚܘܪܢܝܐ، ܝܠܗ ܟܣܝܐ رقيقة ܡܢ ܚܦܪܐ. ܟܘܣܬܢܝܐ ܝܠܗ ܫܟܠܗ، ܐܣܟܝܡܐ ܕܝܗ. ܟܘܣܬܢܝܐ ܫܛܚܐ، قليل ܟܘܣܬܢܝܘܬܐ. ܠܐ ܝܠܗ ܪܒܐ ܪܒܐ ܟܘܣܬܢܝܐ. ܡܚ ܫܟܠܐ، ܝܥܢܝ محدب ܝܠܗ، ܒܐܡܪܚ، ܫܛܚܐ ܕܝܗ ܟܘܣܬܢܝܐ ܝܠܗ. ܘܗܘܐ ܡܦܘܠܓܐ ܐܘ ܟܣܝܐ رقيقة ܕܚܦܪܐ، ܗܘܠܗ ܡܦܘܠܓܐ ܠܚܕܝܘܬܐ ܕܟܝܠܬܐ. ܝܥܢܝ وحدات قياس، ܐܝܬ ܓܘܗ ܪܣܝܡܐ، ܟܬܝܒܐ ܝܠܗ وحدات قياس. ܙܐܝܐ ܥܠ ܥܝܠ ܡܢܗ ܡܚܘܝܢܐ، ܐܘܐ ܡܚܘܝܢܐ ܕܝܠܗ ܐܝܟ ܚܕ ܡܢ ܩܛܒ̈ܐ ܕܫܥܬܐ. ܡܚ ܚܕ، بالضبط ܡܚ ܚܕ ܡܢ ܩܛܒ̈ܐ ܕܫܥܬܐ، ܡܚ ܚܕ عقارب الساعة. ܥܒܕܝ ܫܘܚܠܦ̈ܐ ܕܒܪܝ ܒܚܠܨܝܐ ܐܪܥܝܐ ܡܥܒܕܢܘܬܝܗܝ ܥܠ ܕܐܗܐ ܟܣܝܐ. ܐܝܡܢ ܕܒܪܝ ܚܠܨܝܐ ܐܪܥܝܐ، ܡܥܒܕܢܘܬܐ ܕܝܗ، ܐܝܡܢ ܕܒܪܝ ܫܘܚܠܦ̈ܐ ܥܠ ܕܐܘܐ ܟܣܝܐ، ܡܐܝ ܒܪܐ ܠܐܟܐ؟ ܐܢ ܪܡ ܠܗ ܚܠܨܝܐ ܐܪܥܝܐ، ܒܚܠܨ ܟܣܝܐ ܨܘܒ ܓܘܝܐ. ܐܢ ܪܡ ܠܗ ܚܠܨܝܐ ܐܪܥܝܐ، ܡܐ ܒܪܐ ܓܘ ܕܐܘ ܟܣܝܐ؟ ܒܬ ܚܠܨ ܬܐ ܓܘܝܐ، ܒܪܐ ضغط ܓܘܗ، ܝܢ ضغط ܓܘܝܐ ܕܨܢܕܘܩܐ. ܐܠܐ ܐܢ ܒܨܪ ܠܗ ܚܠܨܝܐ ܐܪܥܝܐ ܥܠ ܕܐܘܐ ܟܣܝܐ ܚܦܪܝܐ، ܒܬ ܡܬܚ ܨܘܒ ܒܪܝܐ. ܝܥܢܝ ܡܐ ܒܪܐ ܓܘܗ؟ ܒܪܐ تمدد، ܡܬܚ ܨܘܒ ܒܪܝܐ. ܘܗܕܟ ܒܬ ܙܐܝ ܥܡ ܚܘܝܢܐ، ܥܡ ܚܠܨܬܐ ܕܟܣܝܐ ܘܥܡ ܡܬܚܬܐ. ܡܢ ܚܠܨܬܐ، ܡܢ ܡܬܚܬܐ ܕܝܗ، ܗܕܟ ܒܬ ܒܪܐ ܓܘܗ، ܒܬ ܓܘܓ، ܒܬ ܙܐܝ، ܒܟܠܐ ܓܒ ܚܕ ܡܢ ܕܐܢܝ ܡܚܘܝܢ̈ܐ ܕܐܝܬ ܓܘܗ. ܡܨܝܢܬܐ ܝܠܗ ܝܕܥܬܐ ܕܚܠܨܝܐ ܐܪܥܝܐ ܒܟܠ ܥܕܢܐ ܒܬ ܗܘܐ ܡܚܘܝܢܐ ܟܠܝܐ ܓܒܗ. ܒܗܝ ܡܢ ܕܘܟܬܐ ܒܟܠܐ ܡܚܘܝܢܐ؟ ܐܝܡܢ ܕܒܪܝܐ ܚܠܨܬܐ ܘܡܬܚܬܐ ܓܘ ܕܐܘܐ ܟܣܝܐ ܚܦܪܝܐ، ܬܡܐ ܒܬ ܟܠܐ ܗܘ ܡܚܘܝܢܐ، ܒܗܕܟ ܒܬ ܝܕܥܚ ܩܪܚ ܚܠܨܝܐ ܐܪܥܝܐ. ܐܠܐ barometer، ܐܘܐ ܝܗܘܐ barometer ܡܣܘܦܩܐ. Barometer ܡܣܘܦܩܐ، ܡܘܬܢ ܚܕ ܐܣܟܝܡܐ ܐܚܪܢܐ. Barometer ܡܣܓܠܢܐ، ܡܐ ܝܠܗ؟ ܡܣܓܠܢܐ ܝܠܗ ܬܘܩܢܐ. ܐܘܐ ܒܚܠܛܐ ܐܘܐ، ܐܡܪܢ ܐܘܐ ܝܠܗ ܐܣܟܝܡܐ ܕbarometer ܡܣܘܦܩܐ، ܐܘܐ ܝܠܗ ܡܣܘܦܩܐ، ܐܘ barometer ܙܝܒܩܝܐ ܝܠܗ. ܗܪ ܐܝܡܢ ܕܡܚܬܝ تصميم ܕܝܗ ܡܚ ܚܕܕܐ ܝܠܗ. Barometer ܡܣܓܠܢܐ ܝܠܗ ܬܘܩܢܐ ܕܡܐ ܪܒܐ ܠܬܘܩܢܐ thermometer ܡܣܓܠܢܐ. ܐܝܡܢ ܕܡܐ ܡܚ ܬܘܩܢܐ ܕܟܝܠܬܐ ܕܪܓܐ ܕܚܡܝܡܘܬܐ، thermometer. ܟܕ ܪܫܡ ܒܝܕ ܩܢܝܐ ܚܛܐ ܕܝܕܥܬܐ ܛܦܣܢ ܫܘܚܠܦ̈ܐ ܕܚܠܨܝܐ ܡܬܚܐ ܕܫܒܘܥܐ. ܝܠܗ ܐܝܡܢ ܕܡܐ ܡܚܘܬܐ، ܡܚ thermometer ܡܣܓܠܢܐ ܐܝܡܢ ܕܡܐ، ܗܡ ܐܝܬ ܩܢܝܐ ܪܫܡ ܚܕ ܚܛܐ ܠܘܪܩܐ ܒܘܝܢܝܐ، ورق بياني، ܛܦܣܢ ܐܢܝ خطوط ܕܡܣܓܠܢ، ܛܦܣܢ ܐܢܝ ܫܘܚܠܦ̈ܐ ܕܚܠܨܝܐ ܡܬܚܐ ܕܚܕ ܫܒܘܥܐ. ܕܐܟܝ ܗܡ ܡܚܘܬܐ ܕbarometer ܝܠܗ ܡܚ thermometer ܝܥܢܝ، ܝܠܗ ܡܣܓܠ ܥܠ ܢܘܪܐ ܡܢ ܘܪܩܐ، ܢܘܪܐ، ܡܢ ܘܪܩܐ، شريط ܝܠܗ ܡܢ ܚܕ ܘܪܩܐ. ܐܝ ܘܪܩܐ ܝܠܗ ܡܦܘܠܓܐ ܠܝܘܡܢ̈ܐ ܘܫܥܬ̈ܐ. ܘܝܠܗ ܡܦܘܠܓܐ ܠܝܘܡܢ̈ܐ ܘܫܥܬ̈ܐ. ܘܝܠܝܦܐ ܚܕܪ ܐܣܛܘܢܐ، ܐܘ الأسطوانة. ܐܝ ܐܣܛܘܢܐ ܦܪܬܪ ܚܕܪ ܢܦܫܗ، ܚܕܐ ܡܩܢܝ ܚܕܐ ܓܗܐ ܒܟܠ ܫܒܘܥܐ. ܟܠ ܫܒܬܐ ܚܕܐ ܓܗܐ ܟܐ ܚܕܪ ܐܘܐ ܐܣܛܘܢܐ. ܐܝܟܐ ܟܐ ܚܕܪ؟ ܩܡ ܩܢܝܐ، ܬܕ ܡܣܓܠܢ ܒܪܫܗ. ܡܛܐ ܩܢܝܐ ܒܐܣܟܝܡܐ ܕܝܠܢܝܐ، ܡܢܝܢܐ ܡܢ ܨܢܕܘܩ̈ܐ ܚܦܪ̈ܝܐ ܡܣܘܦܩ̈ܐ. ܡܢܝܢܐ ܡܣܘܦܩܐ ܡܢ ܨܢܕܘܩ̈ܐ ܚܦܪ̈ܝܐ ܡܣܘܦܩ̈ܐ ܡܢ ܦܘܚܐ ܠܣܟܐ ܓܘܪܐ. ܐܟܐ، ܐܝ ܐܣܛܘܢܐ ܕܟܐ ܚܕܪܐ ܚܕܐ ܓܗܐ ܒܫܒܬܐ، ܐܘ ܩܢܝܐ ܕܝܕ ܪܣܡ ܐܠܗ ܗܘܐ ܠܗ ܡܛܝܐ ܒܡܢܝܢܐ ܡܢ ܨܢܕܘܩ̈ܐ ܚܦܪ̈ܝܐ ܐܚܪ̈ܢܐ. ܐܢ ܨܢܕܘܩ̈ܐ ܚܦܪ̈ܝܐ ܗܘܐ ܡܘܣܦܩܐ ܡܢ ܦܘܚܐ ܠܣܟܐ ܓܘܪܐ، ܠܐ ܡܘܟܡܠ ܠܗ ܣܟܐ ܓܘܪܐ ܡܘܣܦܩܐ ܦܘܚܐ ܡܢܗ. ܘܡܪܝ ܦܬܘܬܐ ܪܓܘܫܬܢܝܐ ܝܠܗ، ܝܥܢܝ ܐܝܬ ܓܘܝܗܝ ܐܢܝ حساس ܝܠܗ، ܐܢ ܦܬܘܬܐ ܕܐܢܝ ܨܢܕܘܩ̈ܐ ܝܠܗ حساس، ܪܓܘܫܬܢܝܐ ܝܠܗ. ܐܢ ܙܝܕ ܠܗ ܚܠܘܨܝܐ ܐܠܗ، ܚܠܨܝ ܘܢܚܬܝ ܦܬܘܬܐ ܕܗܘ ܨܢܕܘܩܐ ܨܘܒ ܓܘܝܐ. ܐܢ ܙܝܕ ܠܗ ܚܠܘܨܝܐ، ܢܚܬܝ ܦܬܘܬܐ، ܒܚܠܨܝ ܘܢܚܬܝ ܦܬܘܬܐ ܨܘܒ ܓܘܝܐ. ܒܪܝܡ ܟܟܐ ܕܩܢܝܐ ܠܥܠ، ܒܪܝܡ. ܘܐܢ ܒܨܪ ܚܠܘܨܝܐ، ܒܪܐ ܗܦܟܐ. بالعكس ܒܪܐ. ܡܨܝܢܬܐ ܝܠܗ ܐܝܕ ܥܒܕ ܚܠܘܨܝܐ ܐܪܥܝܐ ܒܟܠ ܥܕܢܐ ܡܢ ܕܡܬܚ ܠܗ ܠܚܛܐ ܕܪܫܡ ܠܗ ܩܢܝܐ. ܙܐ ܐܝܟܐ ܓܘܓ ܠܗ ܩܢܝܐ، ܪܡ ܠܗ ܘܟܦ ܠܗ، ܗܕܟ ܡܒܝܢ ܠܢ ܡܐ ܝܠܗ ܚܠܘܨܝܐ ܐܪܥܝܐ ܕܗܝ ܫܒܬܐ. ܐܘܐ ܝܠܗ ܐܣܟܝܡܐ ܐܣܟܝܡܐ، ܝܥܢܝ ܬܘܩܢܐ ܝܠܗ ܕܒܪܘܡܬܪ ܡܣܓܠܢܐ، ܐܕܝܘܡ ܝܠܗ barograph. ܐܘ ܡܣܓܠܢܐ ܝܠܗ barograph. ܡܐ ܝܠܗ ܥܒܘܕܐ ܡܥܒܕܢܐ ܕܚܠܘܨܝܐ ܐܪܥܝܐ؟ ܚܠܘܨܝܐ ܐܝܓܗ ܕܒܪܐ. ܡܐ ܝܠܗ ܐܢ ܥܒܘܕܐ ܬܫܒܩܝܬܐ ܕܒܪܐ، ܐܢ ܕܝܪ ܚܠܘܨܝܐ ܥܠܝܐ ܘܐܢ ܕܝܪ ܚܠܘܨܝܐ ܟܘܦܐ؟ ܡܢ ܬܘܩܢܐ ܕܟܬܒ ܕܚܠܘܨܝܐ ܐܪܥܝܐ ܡܘܚܘܐ ܠܗ ܢܘܟܘܝܐ ܠܗ ܚܠܦ ܡܢ ܫܘܦܐ ܠܐܚܪܢܐ ܡܢ ܫܬܚܐ ܕܐܪܥܐ. ܫܘܦܐ ܚܠܦ. ܐܦ ܡܚܘܐ ܟܘܝܐ ܠܗ ܓܘ ܚܕ ܫܘܦܐ ܚܠܦ ܒܝܢ ܥܕܢܐ ܘܐܚܪܬܐ. ܝܥܢܝ ܟܠ ܫܒܬܐ ܒܪܝܬܐ ܚܠܦ ܩܪܝܬܐ ܡܢ ܟܠ ܗܘ ܫܘܦܐ ܒܓܢܗ ܡܢ ܥܕܢܐ ܐܚܪܬܐ. ܗܘܐ ܨܘܒ ܪܝܡܬܐ ܒܚܕ ܥܕܢܐ ܘܥܕܢܐ ܐܚܪܬܐ ܗܘܐ ܨܘܒ ܢܚܬܬܐ. ܒܪܝ ܫܘܚܠܦܐ ܒܚܠܘܨܝܐ ܐܪܥܝܐ ܡܥܒܕܢܘܬܐ ܕܬܠܬܐ ܥܒܘܕ̈ܐ ܪ̈ܫܝܐ. ܫܘܚܠܦܐ ܕܚܠܘܨܝܐ ܐܪܥܝܐ ܟܐ ܒܪܟ ܡܥܒܕܢܘܬܐ ܕܬܠܬܐ ܥܒܘܕ̈ܐ. ܐܢܝ ܥܒܘܕ̈ܐ ܐܢܝ ܟܐ ܡܗܝܪܝ ܠܩܕܫܬܐ ܐܘ ܠܒܪܝܬܐ ܕܐܘܐ ܚܠܘܨܝܐ. ܡܢܕܝ ܩܕܡܝܐ، ܒܪܝܬܐ ܕܫܘܚܠܦܐ ܒܕܪܓܐ ܕܚܡܝܡܘܬܐ. ܐܢ ܪܡ ܠܗ ܕܪܓܐ ܕܚܡܝܡܘܬܐ ܒܟܠ ܫܘܦܐ ܡܢ ܫܬܚܐ ܕܐܪܥܐ، ܦܘܚܐ ܡܬܚ. ܐܝܟܢܘܬܐ ܕܪܝܡܐ ܕܪܓܐ ܕܚܡܝܡܘܬܐ، ܦܘܚܐ ܒܬ ܡܬܚ، ܒܪܐ تمدد. ܐܝܓܗ ܕܒܪܐ ܡܬܝܚܘܬܐ ܒܬ ܙܝܕ ܥܓܪܐ. ܐܝܡܢ ܙܝܕ ܥܓܪܐ ܕܦܘܚܐ، ܒܣܢܩ ܠܣܦܘܩܝܐ ܒܘܫ ܓܘܪܐ ܡܢ ܣܦܘܩܝܐ ܕܡܠܐ ܗܘܐ ܠܗ ܡܢ ܩܕܡ ܡܬܚܬܐ. أكيد ܝܠܗ ܦܘܚܐ ܟܝܢܝܐ، ܦܘܚܐ عادي. ܪܡ ܠܗ ܕܪܓܐ ܕܚܡܝܡܘܬܐ ܓܘ ܚܕ ܫܘܦܐ، ܐܝܬ ܚܕ ܦܘܚܐ، ܐܝܬ ܦܘܚܐ ܓܘܗ. ܪܡ ܠܗ ܕܪܓܐ ܕܚܡܝܡܘܬܐ ܒܗܘ ܫܘܦܐ. ܡܐ ܒܪܐ ܟܠ ܗܘ ܦܘܚܐ؟ ܒܪܐ ܡܬܝܚܘܬܐ ܓܘܗ، ܒܪܐ تمدد. ܘܐܝܡܢ ܕܡܬܚ ܒܬ ܙܝܕ ܥܓܪܐ ܕܝܗ، ܘܐܝܡܢ ܙܝܕ ܥܓܪܐ ܕܝܗ ܒܬ ܣܢܩ ܠܣܦܘܩܝܐ ܒܘܫ ܓܘܪܐ، ܚܕ فراغ ܒܬ ܣܢܩ ܒܘܫ ܓܘܪܐ ܡܢ ܣܦܘܩܝܐ ܕܡܠܐ ܗܘܐ ܠܗ ܡܢ ܩܕܡ ܡܬܚܬܐ، ܡܢ ܩܕܡ ܕܪܝܡܐ ܗܘܐ ܕܪܓܐ ܕܚܡܝܡܘܬܐ ܓܘܗ. ܘܐܗܐ ܗܘܐ ܝܘܩܪܐ ܕܣܗܡܐ ܦܝܫܢܐ ܡܢܗ ܒܪܘܚܐ ܕܡܠܐ ܗܘܐ ܠܗ ܩܕܡ ܡܬܚܬܐ، ܒܬ ܦܐܫ ܒܘܫ ܒܨܘܪܐ ܡܢ ܝܘܩܪܐ ܟܠܢܝܐ، ܘܐܚܪܢ ܒܨܪ ܚܠܘܨܝܐ. ܝܥܢܝ ܕܐܟܝ؟ ܦܝܫܢܐ ܡܢܗ، ܦܝܫܢܐ ܡܢ ܕܗܘ ܝܘܩܪܐ ܕܣܗܡܐ ܦܝܫܢܐ ܡܢܗ، ܡܢ ܦܘܚܐ ܝܥܢܝ، ܗܘܐ ܕܗܘܐ ܗܘܐ ܓܘ ܪܘܚܐ، ܝܘܩܪܐ. ܣܗܡܐ ܦܝܫܢܐ ܡܢ ܦܘܚܐ، ܕܗܘܐ ܗܘܐ ܟܪܘܚܐ ܕܡܠܐ ܗܘܐ ܠܗ. ܩܕܡ ܡܬܚܬܐ، ܩܕܡ ܕܡܬܚ ܗܘܐ، ܦܐܫ ܒܘܫ ܒܨܘܪܐ ܡܢ ܝܘܩܪܐ ܟܠܢܝܐ. ܘܗܕܟ ܒܨܪ ܚܠܘܨܝܐ. ܒܬ ܬܢܢ ܚܕܐ ܓܗܐ ܐܚܪܬܐ ܝܐ. ܓܘ ܚܕ ܫܘܦܐ ܡܢ ܫܘܦܢ̈ܐ ܕܫܝܚܘܬ ܕܐܪܥܐ، ܐܢ ܗܘܐ ܓܘܗ ܦܘܚܐ، ܐܝܬ ܓܘܗ ܦܘܚܐ، ܪܡ ܠܗ ܕܪܐ ܕܚܡܝܡܘܬܐ ܕܗܘ ܦܘܚܐ، ܡܐ ܒܪܟ ܕܗܘ ܦܘܚܐ ܒܬ ܡܬܚ، ܒܪܬܐ ܡܬܚ ܓܘܗ ܘܙܝܕ ܥܩܪܐ. ܐܝܡܢ ܙܝܕ ܥܩܪܐ ܕܦܘܚܐ، ܒܣ ܣܢܩ ܠܣܦܘܩܝܐ ܒܘܫ ܓܘܪܐ ܡܢ ܣܦܘܩܝܐ ܕܡܠܐ ܗܘܐ ܠܗ ܩܕܡ ܡܬܚܬܐ. ܩܕܡ ܡܬܚܬܐ ܡܠܐ ܗܘܐ ܠܗ ܫܘܦܐ. ܒܣ ܒܬܪ ܡܐ ܕܡܬܚ ܠܗ، ܒܣ ܣܢܩ ܠܚܕ ܕܘܟܬܐ ܒܘܫ ܓܘܪܬܐ، ܚܕ ܣܦܘܩܝܐ ܒܘܫ ܓܘܪܬܐ. ܘܗܕܟ ܒܬ ܚܠܨ ܥܠ ܓܒܢ̈ܐ ܕܦܘܚܐ ܟܪܝܚܐ ܒܝܗ. ܒܬ ܥܒܕ ضغط ܠܐܢ ܓܒܢ̈ܐ ܕܦܘܚܐ ܕܝܠܗ ܟܪܝܚܐ ܒܝܗ. ܘܫܩܠ ܫܘܦܐ ܕܣܗܡܐ ܡܢ ܪܘܚܐ، ܫܩܠ ܚܕܟܡܐ ܡܢ ܣܗܡܐ، ܣܗܡܐ ܕܪܘܚ ܠܗ. ܒܪܐ ܠܗ ܢܬܝܚܘܬܐ ܓܘܗ. ܐܗܐ ܒܗܘܐ ܝܩܘܪܐ. ܒܝܘܩܪܐ ܕܗܐ ܣܗܡܐ ܦܝܫܢܐ ܡܢܗ، ܒܪܘܚܐ ܕܡܠܐ ܗܘܐ ܠܗ ܩܕܡ ܡܬܚܬܐ، ܩܕܡ ܡܬܚܬܐ. ܗܘ ܣܗܡܐ ܦܝܫܢܐ ܡܢܗ، ܦܐܫ ܒܘܫ ܒܨܘܪܐ. ܒܘܫ قليل ܦܐܫ ܡܢ ܝܘܩܪܐ ܟܠܢܝܐ. ܡܢ ܕܗܘ ܝܘܩܪܐ ܕܟܡ ܫܩܠ ܠܗ ܒܬܪ ܗܕܟ ܟܠܗ، ܘܐܚܪܢܐ ܒܨܪ ܚܠܘܨܝܐ. ܐܟܐ ܒܬ ܒܨܪ ܚܠܘܨܝܐ ܡܢܗ. ܐܝܐ ܓܘ ܪܝܡܬܐ ܕܕܪܐ ܕܚܡܝܡܘܬܐ. ܐܠܐ ܐܢ ܒܨܪܐ ܦܝܫܐ ܣܥܪܢܘܬܐ ܒܗܦܟܐ، بالعكس. ܐܢ ܒܨܪܐ ܕܪܐ ܕܚܡܝܡܘܬܐ ܕܫܘܦܐ ܕܦܘܚܐ، ܡܐ ܒܪ ܓܘܗ ܒܬ ܟܪܡܫ ܘܒܨܪ ܥܩܪܐ. ܟܪܡܫ، ܒܨܪ ܥܩܪܐ. ܐܝܡܢ ܒܨܪ ܥܩܪܐ ܕܦܘܚܐ، ܒܣܢܩ ܠܣܦܘܩܝܐ ܒܘܫ ܒܨܘܪܐ، ܒܣܢܩ ܠفراغ ܒܘܫ ܒܨܘܪܐ ܡܢ ܣܦܘܩܝܐ ܕܡܠܐ ܗܘܐ ܠܗ ܩܕܡ ܟܪܡܫܬܐ. ܝܥܢܝ ܗܕܟ ܒܬ ܒܪܐ ܟܪܡܫܐ ܓܘܗ. ܒܬ ܓܪܫ ܠܗ ܓܢܗ، ܒܬ ܒܪܐ، ܝܥܢܝ ܟܪܡܫ ܠܗ ܓܢܗ، ܘܗܕܟ ܒܬ ܣܢܩ ܠܣܦܘܩܝܐ ܒܘܫ ܒܨܘܪܐ ܡܢ ܕܩܕܡ ܡܠܐ ܗܘܐ ܠܗ، ܩܕܡ ܕܡܠܐ ܗܘܐ ܠܗ ܩܕܡ ܟܪܡܫܐ ܕܝܗ. ܛܒܬܐ، فإذن ܐܟܐ ܦܝܫܬܐ ܕܘܟܬܐ ܣܦܝܩܬܐ. ܕܐܟܝ ܒܐܬܐ ܠܡܠܝܐ، ܐܬܐ ܡܢ ܦܘܚܐ ܟܪܝܚܐ ܒܝܗ ܣܗܡܐ. ܦܐܫ ܡܘܙܝܕܐ ܠܗ، ܡܘܙܝܕܐ ܐܠܗ، ܘܬܡܡ ܡܠܝܬܐ ܕܣܦܘܩܝܐ ܥܒܝܪܐ. ܘܗܕܟܐ ܒܬ ܙܝܕ ܦܠܛܐ ܕܐܗܐ ܝܘܩܪܐ، ܙܝܕ ܚܠܘܨܝܐ، ܘܙܝܕ ܚܠܘܨܝܐ ܕܝܗ. ܒܕ ܦܫܩܢܐ، ܝܥܢܝ ܒܟܪܝܘܬܐ. ܐܢ ܙܝܕ ܠܗ ܕܪܓܐ ܕܚܡܝܡܘܬܐ، ܒܬ ܦܐܫ ܚܠܘܨܝܐ ܟܘܦܐ. ܘܐܢ ܟܦ ܠܗ، ܐܢ ܒܨܪ ܕܪܓܐ ܕܚܡܝܡܘܬܐ، ܚܠܘܨܝܐ ܒܬ ܗܘܐ ܥܠܝܐ. ܒܙܝܕ ܚܠܘܨܝܐ. ܝܠܗ ܐܣܘܪܐ ܗܦܟܝܐ ܡܢ ܡܒܝܢ ܚܠܘܨܝܐ ܘܕܪܓܐ ܕܚܡܝܡܘܬܐ. ܐܚܪܢܐ ܒܐܡܪܢ، ܐܢ ܙܝܕ ܠܗ ܕܪܓܐ ܕܚܡܝܡܘܬܐ، ܦܝܫܐ ܥܠܝܬܐ، ܚܠܘܨܝܐ ܒܬ ܟܝܦ، ܦܐܫ ܟܘܦܐ. ܘܗܦܟܐ، ܐܢ ܒܨܪ ܠܗ ܕܪܓܐ ܕܚܡܝܡܘܬܐ، ܒܬ ܥܒܕ ܚܠܘܨܝܐ، ܙܝܕ ܚܠܘܨܝܐ، ܒܗܘܐ ܚܠܘܨܝܐ ܥܠܝܐ. ܢܘܩܙܐ ܬܪܝ. ܫܚܠܦܬܐ ܕܪܝܡܬܐ ܡܢ ܫܘܝܐ ܕܫܛܚܐ ܕܝܡܐ. ܗܡ ܗܘܝܐ ܝܘܬ ܡܥܒܕܢܘܬܐ ܥܠ ܚܠܘܨܝܐ، ܕܐܟܝ؟ ܗܝ، ܒܪܝܡܬܐ ܕܫܘܦܐ، ܒܪܝܡܬܐ ܕܫܘܦܐ، ܒܨܪ ܟܘܝܠܐ ܕܝܘܪܟܐ ܕܥܡܘܕܐ ܕܟܣܝܐ ܗܘܦܝܐ ܕܠܥܠ ܡܢܗ. ܘܐܚܪܢܐ ܒܨܪ ܝܘܩܪܐ ܘܢܚܬ ܚܠܘܨܝܐ. ܟܡܐ ܕܪܝܡܚ ܡܢ ܫܘܝܐ ܕܫܛܚܐ ܕܝܡܐ، ܗܕܟ ܡܐ ܒܬ ܒܪܐ، ܒܐܡܪ ܠܐܟܐ، ܒܬ ܒܨܪ ܟܘܝܠܐ ܕܝܘܪܟܐ ܕܥܡܘܕܐ ܕܟܣܝܐ ܗܘܦܝܐ، ܘܗܕܟ ܒܬ ܒܨܪ ܝܘܩܪܐ ܕܝܗ، ܘܒܬ ܢܚܬ ܚܠܘܨܝܐ. ܝܥܢܝ ܪܝܡܬܐ ܕܫܘܦܐ ܒܬ ܥܒܕܐ ܠܚܠܘܨܝܐ ܟܘܦܐ، ܢܚܬ ܚܠܘܨܝܐ. ܐܠܐ ܐܢ ܫܘܦܐ ܝܗܘܐ ܓܒ ܪܡܘܬܐ ܒܘܫ ܒܨܘܪܐ ܡܢ ܪܡܘܬܐ ܕܫܘܦܐ ܩܕܡܝܐ، ܐܠܐ ܐܢ ܗܘܝܐ ܒܗܦܟܐ، ܐܟܐ ܝܘܪܟܐ ܕܥܡܘܕܐ ܕܟܣܝܐ ܗܘܦܝܐ ܠܥܠ ܡܢܗ ܗܘܐ ܒܘܫ ܝܪܝܟܐ، ܘܐܚܪܢܐ ܚܠܘܨܝܐ ܗܘܐ ܒܘܫ ܪܒܐ. ܗܘܐ ܒܘܫ ܪܒܐ. ܐܕܝܐ ܗܡ ܗܝ ܒܟܪܝܘܬܐ، ܝܥܢܝ ܐܢ ܪܡ ܠܢ ܚܕ ܫܘܦܐ ܕܗܘܐ ܕܘܟܬܐ ܪܘܡܬܐ، ܒܬ ܗܘܐ ܚܠܘܨܝܐ ܟܘܦܐ. ܘܐܢ ܟܦ ܠܢ ܕܘܟܬܐ، ܚܕ ܫܘܦܐ ܗܘܐ ܟܘܦܐ، ܗܕܟ ܒܬ ܗܘܐ ܚܠܘܨܝܐ ܥܠܝܐ. ܚܠܘܨܝܐ ܥܠܝܐ. ܐܢ ܗܘܝܐ ܪܡܘܬܐ ܒܘܫ ܒܨܘܪܬܐ، ܒܬ ܒܪܐ ܚܠܘܨܝܐ ܪܒܐ، ܚܠܘܨܝܐ ܥܠܝܐ. ܢܘܩܙܐ ܬܠܬܐ، ܫܚܠܦܬܐ ܕܟܘܝܠܐ ܕܪܛܝܒܘܬܐ ܕܦܘܚܐ. ܗܝ ܦܘܚܐ ܒܘܫ ܝܩܘܪܐ ܝܠܗ ܡܢ ܗܘܓܐ ܕܡܝܐ. ܐܘ ܚܕ ܝܠܗ ܒܘܫ ܝܩܘܪܐ ܡܢ ܗܘ ܩܕܡܝܐ. ܡܢ ܗܕܟ ܠܦܘܬ ܕܐܗܐ ܙܝܕ ܟܘܝܪܐ ܕܚܠܘܨܝܐ ܐܪܝܐ ܒܚܕ ܫܘܦܐ. ܙܝܕ ܟܘܝܪܐ ܕܚܠܘܨܝܐ ܐܪܝܐ ܒܚܕ ܫܘܦܐ. ܐܢ ܒܨܪܗ ܟܘܝܪܐ ܫܠܡܐ ܕܪܛܝܒܘܬܐ ܟܘ ܦܘܚܐ. ܐܢ ܒܨܪܐ ܪܛܝܒܘܬܐ، ܐܘ ܟܘܝܪܐ ܕܪܛܝܒܘܬܐ، مقدار رطوبة. ܐܢ ܒܨܪܐ ܟܘ ܚܕ ܫܘܦܐ ܟܘܝܪܐ، ܒܨܪܗ ܟܘܝܪܐ ܫܠܡܐ، ܐܠܐ ܒܨܪ ܚܠܘܨܝܐ ܐܢ ܙܝܕ ܠܗ ܪܛܝܒܘܬܐ ܟܘ ܦܘܚܐ. ܐܢ ܙܝܕ ܠܗ ܪܛܝܒܘܬܐ ܟܘ ܦܘܚܐ، ܒܬ ܒܨܪ ܚܠܘܨܝܐ. ܘܐܢ ܙܝܕ ܠܗ، ܐܢ، ܐܡܪ ܠܗ ܐܟܐ، ܐܢ ܟܘܝܪܐ ܕܚܠܘܨܝܐ ܐܪܝܐ ܟܘ ܚܕ ܫܘܦܐ، ܒܙܝܕ ܐܢ ܗܘܐ ܬܡܐ ܦܘܚܐ ܒܘܫ ܝܩܘܪܐ ܡܢ ܗܘ ܩܕܡܝܐ. ܝܥܢܝ ܐܢ ܗܘܝܬ ܩܪܝܘܬܐ، ܐܢ ܗܘܐ رطوبة ܥܠܝܬܐ، ܝܥܢܝ ܗܘܐ ܦܘܚܐ ܒܘܫ ܝܩܘܪܐ ܡܢ ܗܘ ܩܕܡܝܐ، ܒܬ ܗܘܐ ܚܠܘܨܝܐ ܟܘܦܐ. ܒܬ ܗܘܐ ܚܠܘܨܝܐ ܟܘܦܐ. ܐܢ ܒܨܪܗ ܟܘܝܪܐ ܕܪܛܝܒܘܬܐ ܟܘ ܚܕ ܦܘܚܐ، ܝܥܢܝ ܐܡܪ ܠܐܟܐ، ܐܢ ܒܨܪܗ ܟܘܝܪܐ ܕܪܛܝܒܘܬܐ ܟܘ ܦܘܚܐ، ܒܨܪ ܚܠܘܨܝܐ، ܒܨܪ ܚܠܘܨܝܐ. ܘܐܢ ܙܝܕ ܠܗ ܪܛܝܒܘܬܐ ܟܘ ܦܘܚܐ. فإذن ܠܐܟܐ ܪܛܝܒܘܬܐ ܥܠܝܬܐ ܝܥܒܕܐ ܚܠܘܨܝܐ ܟܘܦܐ. ܘܪܛܝܒܘܬܐ ܟܘܦܬܐ ܐܘ ܒܨܘܪܬܐ ܝܥܒܕܐ ܚܠܘܨܝܐ ܥܠܝܐ. ܝܥܢܝ ܒܩܪܝܘܬܐ ܡܚܕܢ ܬܪܝ ܢܘܩܙ̈ܐ ܐܚܪ̈ܢܐ. ܐܡܪܢ ܚܕܐ ܓܗܐ ܐܚܪܬܐ. ܐܢ رطوبة ܗܘܝܐ ܪܡܬܐ، ܙܝܕ ܠܗ رطوبة، ܒܬ ܗܘܐ ܚܠܘܨܝܐ ܟܘܦܐ. ܘܐܢ ܗܘܝܐ رطوبة ܒܨܘܪܬܐ، ܐܘ ܒܨܪܐ، ܒܬ ܡܒܪܐ ܚܠܘܨܝܐ ܥܠܝܐ. ܝܥܢܝ ܡܢܕܝ ܒܗܦܟܪܐ. ܕܐܙܚ ܠܦܘܠܓܐ ܒܩܝܐ ܠܚܠܘܨܝܐ ܐܪܝܐ. ܐܝܡܢ ܕܐܡܪܚ ܚܠܘܨܝܐ ܐܘܦܩܝܐ، ܣܘܟܠܐ ܕܝܗ ܝܠܗ ܦܠܚܬܐ ܕܚܠܘܨܝܐ ܥܠ ܫܬܚܐ ܕܐܪܥܐ، ܝܒܫܐ ܘܡܝܐ. ܥܠ ܬܪܘܝ ܓܒܢ̈ܐ، ܝܒܫܐ ܘܡܝܐ. ܘܣܝܪܬܐ ܕܐܗܐ ܦܘܠܓܐ ܩܡ ܝܕܥ ܒܪܫܡܬܐ ܕܡܦܐ، ܒܝܫ ܝܕܥ ܒܫܡܐ ܕܡܦܐ ܕܚܠܘܨܝܐ ܫܘܝܐ. خرائط الضغوط المتساوية ܐܡܪܝ ܠܗ. ܘܟܪܫܝ ܥܠ ܐܢܝ ܡܦܐ خطوط. ܦܝܫܝ ܩܪܝܐ خطوط ܕܚܠܘܨܝܐ ܫܘܝܐ. خطوط ܕܚܠܘܨܝܐ ܫܘܝܐ، المتساوية. ܘܐܣܪ ܟܠ ܚܛܐ ܡܢܝܗܝ ܒܝܢ ܫܘܦܢ̈ܐ ܕܗܘܐ ܟܘܝܪܐ ܕܚܠܘܨܝܐ ܐܪܝܐ ܠܥܠ، ܟܠ ܚܕ ܡܢܝܗܝ ܫܘܝܐ ܠܟܘܝܪܝܗܝ ܠܥܠ ܫܘܦܢ̈ܐ ܐܚܪ̈ܢܐ. ܝܥܢܝ ܐܢܝ ܚܛ̈ܐ ܒܬ ܐܣܪܝ ܒܝܢ ܫܘܦܢ̈ܐ ܕܗܘܐ ܟܘܝܪܐ ܕܚܠܘܨܝܐ ܠܕܘܟܬܐ ܐܚܪܬܐ ܗܘܐ ܫܘܝܐ ܠܟܘܝܪܝܗܝ ܠܥܠ ܫܘܦܢ̈ܐ ܐܚܪ̈ܢܐ. ܐܢ ܗܘܐ ܟܘܦܢܝܬܐ ܡܫܘܚܠܦܐ ܚܠܘܨܝܐ ܕܝܗܝ ܗܘܐ ܫܘܝܐ، ܗܕܟ ܒܬ ܪܣܡܝ ܐܢܝ خطوط ܡܡܛܝ ܠܗܝ ܠܐܢܝ ܫܘܦܢ̈ܐ ܒܚܕܕܐ. ܦܝܫܝ ܪܫܝܡܐ ܡܦܐ ܥܝܕܐܝܬ، ܡܦܐ ܥܝܕܐܝܬ، ܐܝܟܐ ܕܗܘܐ ܟܘܝܪܐ ܕܦܘܪܫܢܐ ܓܘ ܚܠܘܨܝܐ ܒܝܢ ܚܕ ܚܛܐ ܡܢܝܗܝ ܘܐܚܪܢܐ، 2 ܐܘ 3 ܐܘ 4 ܐܘ 5 ܡܢ ܡܠܝܡܬܪ̈ܐ، ܐܘ ܡܢ ܡܠܝܒܪ̈ܐ، ܐܘ 0.20 ܡܢ 1 ܡܢ ܐܢܫ. ܐܢܐ خطوط، ܐܘ ܐܢܐ ܣܢܬܝܡܬܪ̈ܐ، ܐܘ ܐܢܐ ܡܠܝܡܬܪ̈ܐ ܒܚܠܛܐ. ܝܠܗܝ ܦܘܪܫܘܢܝܐ ما بين ܚܛܐ ܘܚܛܐ. ܟܘܝܪܐ ܕܦܘܪܫܢܐ ܓܘ ܚܠܘܨܝܐ ܒܝܢ ܚܛܐ ܘܚܛܐ ܡܢܝܗܝ ܗܘܐ 2 ܝܢ 3 ܝܢ 4 ܝܢ 5 ܡܢ ܡܠܝܡܬܪ̈ܐ. ܚܠܦܝ ܡܦܐ ܕܪܫܡܝ ܠܗܝ ܝܕܘܥܐ ܕܡܘܙܓܐ ܕܐܪ، ܡܦܐ ܐܚܪܢܐ ܕܪܫܡܝ ܠܗܝ ܝܕܘܥܐ ܕܡܘܙܓܐ. ܗܡ ܐܝܬ ܚܕ ܫܘܚܠܦܐ ܒܝܢܬܝܗܝ. ܡܢܕܝ ܩܕܡܝܐ، ܝܥܢܝ ܟܘ ܡܘܙܓܐ ܕܐܪ، ܟܘ ܡܘܙܓܐ ܕܐܪ ܦܝܫܝ ܪܫܝܡܐ ܡܦܐ، ܦܝܫܝ ܡܦܘܠܓܐ ܟܘܝܪ̈ܐ ܠܐܢܐ ܡܦܐ، ܟܘܝܪ̈ܐ ܕܚܠܘܨܝܐ، ܐܝܟ ܕܡܚܘܐ ܠܗ ܬܘܩܢܐ ܕܟܝܠܬܐ ܕܚܠܘܨܝܐ ܟܘ ܡܦܐ ܕܡܘܙܓܐ ܕܐܪ، ܝܥܢܝ ܟܘ طقس. ܪܫܡܝ ܡܦܐ ܦܝܫܝ ܡܦܘܠܓܐ ܟܘܝܪ̈ܐ ܕܚܠܘܨܝܐ ܕܡܚܘܐ ܠܗ ܬܘܩܢܐ ܕܟܝܠܬܐ ܕܚܠܘܨܝܐ. ܪܫܡܝ خطوط ܠܦܘܬ ܐܢܐ ܟܝܠܝܬ̈ܐ ܕܟܡ ܒܝܢܝ ܠܗ، ܟܡ ܚܙܐ ܠܗ ܛܠܢ ܬܘܩܢܐ ܕܟܝܠܬܐ ܕܚܠܘܨܝܐ. ܐܝ ܚܕ. ܠܓܘ ܐܚܪܢܐ ܦܝܫܝ ܡܦܘܠܓܐ، ܝܥܢܝ ܟܘ ܡܦܐ ܕܡܘܙܓܐ، ܡܦܐ ܕܡܘܙܓܐ، ܦܝܫܝ ܡܦܘܠܓܐ ܡܨܥܝܬܝܗܝ، متوسطات ܕܐܢܐ، ܟܘܝܠܐ، ܡܢ ܒܬܪ ܬܘܪܨܝܗܝ ܠܫܘܝܐ ܕܫܕܚܐ ܕܝܡܐ. ܣܒܒ ܠܐ ܗܘܐ ܩܪܝܬܐ ܬܪܘܨܬܐ ܫܪܝܪܬܐ، ܐܠܐ ܒܬܪ ܡܢ ܕܥܒܕܝ ܠܗ ܬܘܪܨܐ ܠܫܘܝܐ ܕܫܕܚܐ ܕܝܡܐ. ܐܝܐ ܚܕ ܢܘܩܙܐ ܒܝܢܬܝܗܝ. ܬܪܝ، ܪܫܡܝ ܝܕܘܥܐ ܕܡܘܙܓܐ ܕܐܐܪ ܡܦܝ ܠܟܠ ܝܘܡܐ ܡܢ ܝܘܡܢ̈ܐ ܕܫܢܬܐ. ܒܠܟܐ ܟܠ ܝܘܡܐ ܒܬ ܪܫܡܝ ܠܗ ܫܢܬܐ. ܐܠܐ ܝܕܘܥܐ ܕܡܘܙܓܐ ܪܫܡܝ ܠܗ ܠܟܠ ܐܩܡܐ ܡܢ ܐܩܡ̈ܐ. ܟܠ ܐܩܡܐ ܡܢ ܐܩܡ̈ܐ، ܒܠܟܐ ܒܣ ܐܪܒܥܐ ܒܪܫܡܝ. ܣܘܓܐ ܓܕܡܝ ܥܠ ܪܫܡܬܐ ܕܬܪܝ ܡܦ̈ܐ، ܚܕ ܓܗܐ ܒܣ ܬܪܝ ܡܦ̈ܐ ܒܠܚܘܕ. ܠܐ ܪܫܡܝ ܠܗ ܐܪܒܥܐ. ܘܐܢܝ ܬܪܝ ܡܦ̈ܐ ܬܡܐ بالذات ܐܢܝ ܬܪܝ، ܣܒܒ ܚܕ ܡܢܝܗܝ ܡܛܦܣܢ ܝܪܚܐ ܬܡܘܙ، ܕܝܠܗ ܐܩܡܐ ܩܝܛܐ، ܦܠܓܐ ܓܪܒܝܝܐ ܕܐܪܥܐ، ܘܠܐܩܡܐ ܣܝܬܐ ܦܠܓܐ ܬܝܡܢܝܐ ܝܛܦܣܢ. ܘܗܘ ܐܚܪܢܐ، ܐܘ ܝܪܚܐ ܩܝܛܐ، ܐܘ، ܐܝ ܡܦܐ ܐܚܪܬܐ ܕܡܘܙܓܐ ܒܬ، ܝܥܢܝ ܒܬ، ܕܪܚ ܐܡܪܢ ܬܪܝ، ܒܣ ܒܬ ܓܕܡܝ ܠܗ ܠܬܪܝ ܡܦ̈ܐ، ܚܕ ܒܣܬܘܐ ܘܐܚܪܢܐ ܕܟܢܘܢ ܬܪܝܢܐ، ܕܡܛܦܣܢ ܐܩܡܐ ܣܝܬܐ ܦܠܓܐ ܓܪܒܝܝܐ ܠܐܟܐ. ܘܠܐܩܡܐ ܕܩܝܛܐ ܦܠܓܐ ܬܝܡܢܝܐ ܕܐܪܥܐ. ܡܢ ܕܪܫܐ ܕܡܦܐ ܕܦܠܚܬܐ ܕܚܠܘܨܝܐ ܫܘܝܐ، ܦܐܫ ܚܙܝܐ ܡܢܕܝ ܕܝܠܗ ܒܐܬܝܐ ܠܐܟܐ. ܐܝܕܢ ܠܐܟܐ ܐܝܬܢ ܬܪܝ، ܝܕܘܥܐ ܕܡܘܙܓܐ ܕܐܐܪ ܘܝܕܘܥܐ ܕܡܘܙܓܐ. ܟܠ ܚܕ ܡܢܝܗܝ ܪܫܡܝ ܡܦ̈ܐ، ܬܕ ܡܒܝܢܝ ܓܘܝܗܝ ܫܘܚܠܦ̈ܐ ܟܘ ܚܠܘܨܝܐ ܐܪܥܝܐ. ܡܘܙܓܐ، ܝܕܘܥܐ ܕܡܘܙܓܐ ܪܫܡܝ ܠܗ ܟܠ ܐܩܡܐ. الطقس ܪܫܡܝ ܠܗ ܟܠ ܐܩܡܐ. ܐܠܐ ܕܡܘܙܓܐ ܕܐܐܪ، طقس ܒܚܛܐ. ܡܘܙܓܐ ܕܐܐܪ ܪܫܡܝ ܠܗ ܠܟܠ ܝܘܡܐ ܡܢ ܝܘܡܢ̈ܐ. ܐܠܐ ܝܕܘܥܐ ܕܡܘܙܓܐ ܪܫܡܝ ܒܠܚܘܕ ܠܟܠ ܐܩܡܐ ܡܢ ܐܩܡ̈ܐ، ܐܘ ܒܣܘܓܐ ܓܕܡܝ ܥܠ ܪܫܡܬܐ ܕܬܪܝ ܡܦ̈ܐ. ܚܕ ܡܢܝܗܝ ܝܪܚܐ ܕܬܡܘܙ ܕܝܠܗ ܩܝܛܐ ܦܠܓܐ ܓܪܒܝܝܐ ܘܕܣܬܘܐ ܟܘ ܬܝܡܢܐ. ܘܐܝ ܐܚܪܬܐ ܝܠܗ ܝܪܚܐ ܕܟܢܘܢ ܬܪܝܢܐ ܕܝܠܗ ܣܬܘܐ ܟܘ ܦܠܓܐ ܓܪܒܝܝܐ ܘܕܝܠܗ ܩܝܛܐ ܦܠܓܐ ܬܝܡܢܝܐ. ܝܥܢܝ ܬܪܝ ܡܦ̈ܐ ܪܫܡܝ ܒܠܚܘܕ. ܡܢ ܕܪܫܐ ܕܡܦܐ ܕܚܠܘܨܝܐ، ܦܠܚܬܐ ܕܚܠܘܨܝܐ، ܒܬ ܚܙܚ ܚܕܟܡܐ ܡܢܕܝܢ̈ܐ ܓܘܗ. ܡܢܕܝ ܩܕܡܝܐ، ܗܘܐ ܚܛܘܛܐ، ܕܐܡܪܢ ܕܡܡܛܝ ܒܝܢ ܦܢܝ̈ܬܐ، ܗܘܐ ܬܪܝܨܐ ܐܘ ܦܠܝܡܐ ܐܘ ܠܝܦܐ. ܘܗܘܐ ܪܚܩܘܝܬܐ ܦܪܫܢܐ ܒܝܢ ܚܕ ܚܛܐ ܘܚܕ ܐܚܪܢܐ ܝܠܗ ܪܘܝܚܐ ܦܚܡܐܝܬ. ܚܕܟܡܐ ܓܗ̈ܐ ܘܚܕܟܡܐ ܓܗ̈ܐ ܗܘܐ ܥܝܩܐ. ܝܥܢܝ ܠܐ ܫܪܛ ܕܗܘܐ ܟܠܗ ܪܘܝܚܐ ܘܥܝܩܐ، ܚܕܟܡܐ ܗܕܟܐ ܘܚܕܟܡܐ ܗܕܟܐ. ܘܡܚܘܝ ܪܚܩܘܝܬܐ ܪܘܝܚܐ، ܐܝܬ ܡܢ ܪܚܩܘܝܬܐ ܪܘܝܚܐ، ܕܐܟ ܐܡܪܢ ܪܚܩܘܝܬܐ ܥܝܩܐ، ܪܚܩܘܝܬܐ ܪܘܝܚܐ ܡܐ ܛܦܣܢ. ܐܘ ܡܐ ܡܚܘܝ، ܡܚܘܝ ܠܢ ܒܝܢ ܚܛܘܛܐ ܕܚܠܘܨܝܐ ܕܪܓܢܬܐ ܓܘ ܚܠܘܨܝܐ، ܝܥܢܝ ܕܝܠܗ ܒܪܝܐ تدرج ܓܘ ضغط. ܒܝܢ ܐܢܝ ܫܒܒ̈ܐ ܕܝܠܗ ܕܪܓܢܬܐ ܢܝܚܬܐ. ܝܥܢܝ ܗܕܝ ܗܕܝ ܒܪܝܐ، بطيء ܝܠܗ ܕܪܓܢܬܐ ܕܝܗ. ܐܠܐ ܪܚܩܘܝܬܐ ܐܘ ܪܚܩܘܬܐ ܥܩܬܐ، المسافات الضيقة ܝܥܢܝ، ܒܠܡܪܐ، ܡܚܘܝܐ ܥܠ ܕܪܓܢܬܐ ܩܠܘܠܬܐ. تدرج سريع ܝܠܗ. ܝܥܢܝ ܫܘܚܠܦܐ ܪܒܐ ܒܪܐ ܓܘ ܚܠܘܨܝܐ، ܡܢ ܗܕܟ ܗܘܐ ܥܝܩܐ. ܥܝܩܐ ܟܐ ܒܚܕܕܐ ܚܛܘܛܐ. ܐܠܐ ܪܚܩܘܝܬܐ ܓܘܪܐ، ܐܠܐ ܒܝܢܬܝܗܝ ܗܘܐ مسافات، ܐܢܝ ܚܛܘܛܐ ܡܒܝܢܝ ܠܢ أنه ܟܘܝܪܐ ܕܚܠܘܨܝܐ ܐܪܥܝܐ ܒܝܢ ܫܒܒ̈ܐ ܝܠܗ ܢܝܚܬܐ. ܕܪܓܢܬܐ ܝܠܗ ܢܝܚܬܐ. ܐܙܚ ܢܘܩܙܐ ܬܪܝ. ܗܘܐ ܚܠܘܨܝܐ ܠܝܦܐ ܒܣܟܝܡܐ ܕܒܝܬܢܝܐ ܐܘ ܚܘܕܪܢܝܐ، بشكل بيضاوي ܝܢ دائري ܗܘܐ. ܟܠ ܚܕ ܡܢܬܐ ܡܢܕܝ ܕܓܢܗ. ܡܚܘܝܢ̈ܐ ܥܠ ܦܢܝ̈ܬܐ ܕܥܠܥܠܐ ܗܘܐ ܚܠܘܨܝܐ ܕܩܢܛܪܘܢܝܗܝ ܒܘܫ ܒܨܘܪܐ ܡܢ ܚܠܘܨܝܐ ܕܦܢܝ̈ܬܐ ܒܪܝܐ. ܐܢܝ ܐܣܟܝܡ̈ܐ، ܐܝܡܢ ܡܚܙܝ ܠܢ ܕܘܟܢ̈ܐ ܕܝܡܪܝ ܠܗ ܦܢܝ̈ܬܐ ܕܥܠܥܠܐ، مناطق الإعصار، ܕܝܠܗ ܚܠܘܨܝܐ ܕܩܢܛܪܘܢܝܗܝ، ܕܝܠܗ ܓܘ ܕܝܗܝ ܟܘ ܦܠܓܐ ܕܝܗܝ، ܒܘܫ ܒܨܘܪܐ ܡܢ ܚܠܘܨܝܐ ܕܦܢܝ̈ܬܐ ܒܪܝܐ. ܝܗܘܐ ܒܘܫ ܚܢܟܝ، ܒܘܫ ܒܨܘܪܐ ܡܢ ܕܐܢܝ ܦܢܝ̈ܬܐ ܕܝܠܗܝ ܒܪܝܐ. ܡܢܕܝ ܐܚܪܢܐ، ܡܚܘܝ ܥܠ ܦܢܝ̈ܬܐ ܐܚܪ̈ܢܐ ܕܠܩܘܒܠ ܥܠܥܝ̈ܐ. ܟܐ ܡܚܙܝ ܠܢ ܦܢܝ̈ܬܐ ܕܝܡܪܝ ضد الإعصارية. ܐܢܝ ܐܝܟܐ ܗܘܐ ܩܢܛܪܘܢ ܚܠܘܨܝܐ ܕܝܗܝ؟ ܗܘܐ ܚܠܘܨܝܐ ܕܩܢܛܪܘܢܝܗܝ ܪܒ ܡܢ ܚܠܘܨܝܐ ܕܦܢܝ̈ܬܐ ܒܪܝܐ، ܒܘܫ ܪܒܐ ܗܘܐ ܠܐܟܐ. ܩܕܡܝܐ ܗܘܐ ܩܢܛܪܘܢ ܕܚܠܘܨܝܐ ܒܘܫ ܟܘܦܐ. ܩܕܡܐ ܗܘܐ ܩܢܛܪܘܢ ܕܚܠܘܨܝܐ، ܝܥܢܝ ܟܘ ܦܢܝ̈ܬܐ ܕܥܠܥܠܐ، ܝܥܢܝ ܟܘܦܢܝܬܐ ܕܥܠܥܠܐ، ܗܘܐ ܩܢܛܪܘܢ ܕܚܠܨܝܐ، منطقة أو مركز الضغط ܐܝܟܐ ܗܘܐ؟ ܗܘܐ ܒܘܫ ܟܘܦܐ ܓܘܝܐ. ܒܘܫ ܟܘܦܐ ܓܘܝܐ. ܘܙܐܝܕ ܟܘܝܠܐ ܟܡܐ ܕܦܠܛܚ ܒܪܝܐ. ܐܝ ܐܝܟܐ؟ ܟܘܦܢܝܬܐ ܥܠܥܠܐ. ܐܠܐ ܟܘܦܢܝܬܐ ܐܚܪܢܐ ܕܠܩܘܒܠ ܥܠܥܠܐ، ܐܝܟܐ ܗܘܐ؟ ܝܥܢܝ ܒܪ ܗܦܟܐ ܒܗܦܟܐ. ܩܢܛܪܘܢ ܪܒܐ ܓܘܝܐ ܐܝܟܐ ܗܘܐ؟ ܓܘܝܐ. ܩܢܛܪܘܢ ܪܒܐ ܗܘܐ ܓܘܝܐ. ܩܢܛܪܘܢ ܟܘܝܠܐ ܕܚܠܨܝܐ. ܐܠܐ ܒܨܪ ܟܘܝܠܐ ܨܘܒ ܠܒܕܪ. ܡܢ ܒܪܝܐ ܕܝܗ ܒܬ ܗܘܐ ܒܨܘܪܐ. ܝܥܢܝ ܣܥܪܢܘܬܐ ܝܠܗ ܗܦܟܐ ܒܗܦܟܐ ܠܐܟܐ. ܐܝܬܢ ܫܘܦܢ̈ܐ، ܚܕܐ ܓܗܐ ܐܚܪܬܐ ܒܬ ܕܪܫܚ ܐܢܐ ܒܬ ܡܟܡܠܚ ܠܗ.